ବିଷ ଖାଇକି ମରିଯିବ, ଆମେ ତାହେଲେ ବି ଯିବାନି। ଘରେ ଯାଇକିରି ଖାଉଛି, ଆମର ପୁଅ ବି ଗାଁରେ ସେଇ ଖାଇବ। ଏ ସରକାର ଥିବା ଯାଏଁ ଆପଣମାନେ ସେମିତି ଅଧା କାମ ହେଇଥିବ, ବିଲ୍ ହେଇଯାଉଥିବ। ᱟᱞᱮᱭᱟᱜ ᱚᱱᱟ ᱚᱲᱟᱜ ᱫᱩᱣᱟᱹᱨ ᱠᱚ ᱠᱷᱚᱱᱟᱜ ᱯᱩᱨᱟᱹ ᱚᱱᱟ ᱰᱮᱢ ᱫᱟᱜ ᱛᱮ ᱯᱩᱨᱟᱹ ᱥᱩᱨ ᱨᱮᱜᱮ ᱡᱟᱦᱟᱸ ᱞᱮᱠᱟ ᱚᱱᱟ ᱚᱲᱟᱜ ᱯᱮ ᱧᱮᱞᱮᱫ ᱜᱮᱭᱟ᱾ ᱢᱮᱱᱠᱷᱟᱱ ᱛᱟᱦᱮᱸ ᱞᱮᱠᱟᱱᱟᱜ ᱫᱤᱱ ᱨᱮ ᱱᱩᱭ ᱡᱟᱦᱟᱸᱭ ᱨᱮᱸᱜᱮᱡ ᱦᱚᱲ ᱠᱟᱱᱟᱭ, ᱢᱮᱱᱠᱷᱟᱱ ᱛᱮᱦᱮᱧ ᱵᱤᱥᱛᱷᱟᱯᱤᱛ ᱠᱟᱱᱟ᱾ ᱵᱤᱥᱛᱷᱟᱯᱤᱛ᱾ ସେଇ ଆଦିବାସୀ ଲୋକମାନେ ହଇରାଣ ହଉଛନ୍ତି, ଆଗାମୀ ଦିନରେ ବି ହଇରାଣ ହରକତ ହଉଥିବେ। ଫାଷ୍ଟ ଏଇଠି ଥିଲା। ଦେଖି ସେଠି କେମିତି ବର୍ତ୍ତମାନ? ଗୃହ ଭାଙ୍ଗିଦେଲେ ଆସିକିରି, ଘର ଦେବା, ଜାଗା ଦେବା, ବାଡ଼ି ଦେବା, କିଛି ଏପର୍ଯ୍ୟନ୍ତ ଶୁଣୁନାହାନ୍ତି କି କରୁନାହାନ୍ତି କିଛି। ᱡᱚᱦᱟᱨ ᱜᱮ, ᱤᱧ ᱥᱩᱵᱨᱚᱛ ᱠᱩᱢᱟᱨ ᱟᱨ ᱟᱯᱮ ᱧᱮᱞᱟ ᱵᱤᱨᱵᱟᱦᱟ ᱞᱟᱭᱤᱵᱷ ᱱᱤᱭᱩᱡᱽ᱾ ᱟᱹᱫᱤᱵᱟᱹᱥᱤ ᱠᱚ ᱞᱚᱦᱚᱢ ᱠᱟᱛᱮᱫ ᱥᱚᱨᱠᱟᱨ ᱯᱩᱭᱥᱟᱹ ᱨᱳᱡᱽᱜᱟᱨᱟ᱾ ᱡᱟᱦᱟᱸ ᱞᱮᱠᱟ ᱛᱮᱦᱮᱧ ᱚᱱᱠᱟᱱᱟᱜ ᱢᱤᱫᱴᱤᱡ ᱪᱤᱛᱟᱹᱨ ᱵᱚᱱ ᱧᱮᱞᱟ ᱩᱲᱤᱥᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱰᱤᱥᱴᱨᱤᱠᱴ ᱨᱮᱱᱟᱜ ᱡᱟᱦᱟᱸ ᱞᱮᱠᱟ ᱦᱚᱞᱫᱤᱭᱟ ᱰᱮᱢ, ᱫᱮᱣᱲᱤ ᱰᱮᱢ ᱨᱮᱱᱟᱜ ᱥᱮᱠᱮᱱᱰ ᱫᱮᱣᱲᱤ ᱰᱮᱢ ᱵᱚᱱ ᱞᱟᱹᱭ ᱞᱮᱠᱷᱟᱱ ᱵᱩᱡᱷᱟᱹᱜᱼᱟ᱾ ᱡᱟᱦᱟᱸ ᱞᱮᱠᱟ ᱱᱚᱣᱟ ᱯᱮ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ, ᱱᱚᱣᱟ ᱪᱤᱛᱟᱹᱨ ᱠᱮᱢᱮᱨᱟᱢᱮᱱ ᱵᱤᱱ ᱩᱫᱩᱜᱟ, ᱱᱚᱣᱟ ᱪᱤᱛᱟᱹᱨ ᱡᱟᱦᱟᱸ ᱞᱮᱠᱟ ᱱᱚᱣᱟ ᱫᱚ ᱦᱚᱞᱫᱤᱭᱟ ᱰᱮᱢ᱾ ᱦᱚᱞᱫᱤᱭᱟ ᱰᱮᱢ ᱦᱟᱱᱟ ᱯᱟᱦᱴᱟ ᱨᱮ ᱡᱟᱦᱟᱸ ᱞᱮᱠᱟ ᱧᱟᱲᱟᱜ ᱜᱮᱯᱮ ᱧᱮᱞᱮᱜᱼᱟ, ᱚᱱᱟ ᱯᱟᱦᱴᱟ ᱨᱮ ᱟᱹᱰᱤᱜᱟᱱ ᱦᱟᱡᱟᱨ ᱦᱟᱡᱟᱨ ᱯᱚᱨᱤᱵᱟᱨ ᱢᱮᱱᱟᱜ ᱠᱚᱣᱟ᱾ ᱚᱸᱰᱮ 30 ᱠᱷᱚᱱᱟᱜ 40 ᱜᱚᱴᱟᱝ ᱴᱚᱞᱟ ᱢᱮᱱᱟᱜᱼᱟ᱾ ᱢᱮᱱᱠᱷᱟᱱ ᱚᱱᱟ ᱯᱟᱦᱴᱟ ᱴᱚᱞᱟ ᱡᱟᱦᱟᱸ ᱞᱮᱠᱟ ᱱᱚᱣᱟ ᱩᱱ ᱥᱮᱬᱟ ᱡᱟᱦᱟᱸ ᱞᱮᱠᱟ ᱛᱚᱞ ᱟᱠᱟᱫ, ᱢᱤᱫᱴᱤᱡ ᱰᱮᱢ ᱮ ᱛᱚᱞ ᱟᱠᱟᱫ, ᱢᱮᱱᱠᱷᱟᱱ ᱛᱮᱦᱮᱧ ᱱᱚᱣᱟ ᱰᱮᱢ ᱨᱮ ᱡᱟᱦᱟᱸ ᱞᱮᱠᱟ ᱪᱟᱞᱟᱣᱮᱱ 21 ᱛᱟᱹᱨᱤᱠᱷ ᱦᱤᱞᱳᱜ ᱱᱚᱣᱟ ᱰᱮᱢ ᱠᱚ ᱩᱫᱽᱜᱷᱟᱴᱚᱱ ᱠᱮᱜᱼᱟ᱾ ᱟᱨ ᱡᱟᱦᱟᱸ ᱞᱮᱠᱟ ᱟᱹᱫᱤᱵᱟᱹᱥᱤ ᱠᱚ ᱚᱵᱷᱤᱡᱳᱜᱽ ᱮᱫ ᱛᱟᱦᱮᱸᱫ, ᱟᱞᱮ ᱯᱩᱭᱥᱟᱹ ᱵᱟᱞᱮ ᱧᱟᱢ ᱟᱠᱟᱫᱼᱟ, ᱟᱞᱮ ᱚᱲᱟᱜ ᱫᱩᱣᱟᱹᱨ ᱯᱩᱨᱟᱹ ᱱᱤᱛᱚᱜ ᱫᱷᱟᱹᱵᱤᱡ ᱛᱮ ᱡᱟᱦᱟᱸ ᱞᱮᱠᱟ ᱞᱚᱦᱚᱫᱚᱜ ᱠᱟᱱᱟᱞᱮ, ᱚᱲᱟᱜ ᱩᱱᱩᱢᱚᱜ ᱠᱟᱱ ᱛᱟᱞᱮᱭᱟ, ᱚᱵᱷᱤᱡᱳᱜᱽ ᱠᱮᱫ ᱠᱷᱟᱱ ᱫᱚᱠᱚ ᱥᱩᱫᱟᱢ ᱢᱟᱱᱰᱤ ᱯᱩᱨᱟᱹ ᱫᱟᱞ ᱦᱚᱪᱚ ᱠᱮᱫ ᱠᱚᱣᱟᱭ᱾ ᱡᱟᱦᱟᱸᱭ ᱠᱚ ᱚᱵᱷᱤᱡᱳᱜᱽ ᱮᱫᱟ, ᱠᱟᱞᱟ ᱡᱷᱟᱱᱰᱟ ᱠᱚ ᱫᱮᱠᱷᱟᱣᱮᱫ ᱛᱟᱦᱮᱸᱫ, ᱛᱮᱦᱮᱧ ᱫᱟᱞ ᱦᱚᱪᱚ ᱠᱮᱫ ᱠᱚᱣᱟᱭ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱱᱚᱰᱮ ᱡᱟᱦᱟᱸ ᱛᱤᱱᱟᱹᱜ ᱜᱮ ᱟᱹᱫᱤᱵᱟᱹᱥᱤ ᱜᱟᱛᱟᱠ ᱨᱮᱱ ᱦᱚᱲ ᱜᱮ ᱢᱮᱱᱟᱜ ᱠᱚᱣᱟ, ᱮᱴᱟᱜ ᱜᱟᱛᱟᱠ ᱨᱮᱱ ᱦᱚᱲ ᱫᱚ ᱵᱟᱹᱱᱩᱜ ᱠᱚᱣᱟ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱩᱱᱠᱩ ᱟᱹᱰᱤ ᱨᱮᱸᱜᱮᱡ ᱱᱟᱪᱟᱨ, ᱛᱮᱦᱮᱧ ᱠᱟᱹᱢᱤ ᱞᱮᱱᱟ ᱠᱚ ᱡᱚᱢᱟ ᱩᱱᱠᱩ ᱛᱮᱦᱮᱧ ᱟᱹᱫᱤᱵᱟᱹᱥᱤ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱩᱲᱤᱥᱥᱟ ᱥᱚᱨᱠᱟᱨ ᱞᱟᱹᱭᱟ, "ଆପଣମାନେ ଖୁସି ତ ମୁଁ ବି ବହୁତ ଖୁସି।" ᱢᱮᱱᱠᱷᱟᱱ ᱱᱚᱣᱟ ᱯᱟᱦᱴᱟ ᱨᱮ ᱟᱹᱫᱤᱵᱟᱹᱥᱤ ᱡᱟᱦᱟᱸ ᱛᱤᱱᱟᱹᱜ ᱢᱮᱱᱟᱜ ᱠᱚᱣᱟ, ᱱᱩᱠᱩ ᱟᱹᱰᱤ ᱫᱩᱠ ᱨᱮ ᱢᱮᱱᱟᱜ ᱠᱚᱣᱟ᱾ ᱱᱚᱣᱟ ᱯᱟᱦᱴᱟ ᱨᱮ ᱡᱟᱦᱟᱸ ᱛᱤᱱᱟᱹᱜ ᱟᱹᱫᱤᱵᱟᱹᱥᱤ ᱜᱟᱛᱟᱠ ᱨᱮᱱ ᱦᱚᱲ ᱢᱮᱱᱟᱜ ᱠᱚᱣᱟ, ᱡᱟᱦᱟᱸ ᱞᱮᱠᱟ ᱱᱚᱣᱟ ᱰᱮᱢ ᱫᱟᱜ ᱛᱮ ᱡᱟᱦᱟᱸ ᱞᱮᱠᱟ ᱠᱚ ᱪᱟᱥ ᱵᱟᱥᱟ, ᱱᱚᱣᱟ ᱯᱟᱦᱴᱟ ᱨᱮ ᱟᱹᱰᱤ ᱥᱩᱠ ᱨᱮ ᱢᱮᱱᱟᱜ ᱠᱚᱣᱟ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱩᱲᱤᱥᱥᱟ ᱥᱚᱨᱠᱟᱨ ᱢᱤᱫ ᱯᱟᱦᱴᱟ ᱨᱮ ᱟᱹᱫᱤᱵᱟᱹᱥᱤ ᱜᱚᱡ ᱠᱟᱛᱮ ᱟᱨ ᱢᱤᱫ ᱯᱟᱦᱴᱟ ᱨᱮ ᱡᱟᱦᱟᱸ ᱛᱤᱱᱟᱹᱜ ᱦᱚᱲ ᱢᱮᱱᱟᱜ ᱠᱚᱣᱟ, ᱩᱱᱠᱩ ᱥᱩᱵᱤᱫᱷᱟ ᱟᱠᱚᱣᱟᱭ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱡᱟᱦᱟᱸ ᱞᱮᱠᱟ ᱢᱮᱫ ᱠᱷᱚᱱᱟᱜ ᱦᱚᱸ ᱢᱮᱫ ᱫᱟᱜ ᱡᱚᱨᱚᱜ ᱠᱟᱱ ᱛᱟᱦᱮᱸᱫ ᱛᱟᱠᱚ ᱚᱱᱟ ᱴᱚᱞᱟ ᱨᱮᱱ ᱦᱚᱲ ᱠᱚ, ᱟᱹᱰᱤᱜᱟᱱ ᱴᱚᱞᱟ ᱢᱮᱱᱟᱜᱼᱟ᱾ ᱢᱮᱱᱫᱚ ᱱᱚᱣᱟ ᱯᱩᱨᱟᱹ ᱵᱷᱤᱡᱩᱣᱟᱞ ᱯᱩᱨᱟᱹ ᱯᱮ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ, ᱡᱟᱦᱟᱸ ᱛᱤᱱ ᱢᱟᱨᱟᱝ ᱰᱮᱢ ᱠᱟᱱᱟ ᱛᱮᱦᱮᱧ᱾ ᱡᱮ ᱫᱟᱜ ᱡᱩᱫᱤ ᱯᱮᱨᱮᱡᱚᱜᱼᱟ, ᱢᱮᱱᱠᱷᱟᱱ ᱱᱚᱰᱮ ᱯᱮᱨᱮᱡᱚᱜᱼᱟ, ᱢᱮᱱᱠᱷᱟᱱ ᱚᱱᱟ ᱴᱚᱞᱟ ᱫᱚ ᱯᱩᱨᱟᱹ ᱩᱱᱩᱢ ᱪᱟᱵᱟᱭᱟ ᱯᱩᱨᱟᱹ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱩᱲᱤᱥᱥᱟ ᱥᱚᱨᱠᱟᱨᱮ ᱞᱟᱹᱭᱮᱫᱼᱟ, "ᱮ ᱩᱲᱤᱥᱥᱟ, ᱱᱚᱵᱤᱱ ᱩᱲᱤᱥᱥᱟ᱾" ᱢᱮᱱᱠᱷᱟᱱ ᱮ ᱩᱰᱤᱥᱟ, ᱱᱚᱵᱤᱱ ᱩᱰᱤᱥᱟ ᱢᱟ ᱞᱟᱹᱭ ᱢᱟ ᱞᱟᱹᱭᱮᱫ, ᱢᱮᱱᱠᱷᱟᱱ ᱫᱚ ᱚᱱᱟ ᱯᱟᱦᱴᱟ ᱨᱮᱱ ᱡᱟᱦᱟᱸᱭ ᱟᱹᱫᱤᱵᱟᱹᱥᱤ ᱜᱟᱛᱟᱠ ᱨᱮᱱ ᱦᱚᱲ ᱩᱱᱠᱩ ᱵᱷᱳᱴ ᱮᱢ ᱠᱟᱛᱮ ᱠᱚ ᱫᱟᱲᱮ ᱦᱚᱪᱚ ᱞᱮᱫ ᱛᱟᱦᱮᱸᱫ, ᱡᱟᱦᱟᱸ ᱥᱩᱫᱟᱢ ᱢᱟᱱᱰᱤ ᱵᱟᱹᱵᱩ ᱛᱤᱠᱤᱱ, ᱢᱮᱱᱠᱷᱟᱱ ᱟᱡᱟᱜ ᱱᱤᱨᱵᱟᱪᱚᱱ ᱢᱚᱱᱰᱚᱞᱤ ᱠᱟᱱᱟ ᱛᱮᱦᱮᱧ, ᱢᱮᱱᱠᱷᱟᱱ ᱟᱡᱟᱜ ᱱᱤᱨᱵᱟᱪᱚᱱ ᱢᱚᱱᱰᱚᱞᱤ ᱨᱮᱜᱮ ᱥᱩᱫᱟᱢ ᱢᱟᱱᱰᱤ ᱛᱮᱦᱮᱧ ᱠᱚ ᱦᱤᱨᱠᱟᱹᱭ ᱠᱟᱱᱟ, ᱛᱮᱦᱮᱧ ᱠᱚ ᱪᱷᱤ ᱛᱷᱩᱣᱟᱭ ᱠᱟᱱᱟ ᱛᱮᱦᱮᱧ᱾ ᱛᱚ ᱛᱮᱦᱮᱧ ᱩᱱᱠᱩ ᱟᱹᱫᱤᱵᱟᱹᱥᱤ ᱠᱚ ᱢᱮᱱᱟ, ᱟᱨ ᱥᱩᱫᱟᱢ ᱢᱟᱱᱰᱤ ᱦᱤᱡᱩᱜᱼᱟ ᱢᱮᱱᱠᱷᱟᱱ ᱱᱚᱰᱮ ᱞᱮ ᱫᱟᱞᱮᱭᱟ ᱛᱮᱦᱮᱧ, ᱱᱚᱰᱮ ᱞᱮ ᱛᱩᱧᱟᱭᱟ ᱛᱮᱦᱮᱧ, ᱱᱚᱝᱠᱟ ᱯᱩᱨᱟᱹ ᱱᱚᱰᱮ ᱠᱚ ᱟᱹᱫᱤᱵᱟᱹᱥᱤ ᱜᱟᱛᱟᱠ ᱨᱮᱱ ᱦᱚᱲ ᱠᱚ ᱢᱮᱱᱮᱜᱼᱟ᱾ ସୁମନ୍ତ କୁମାର ବେହେରା, ମୁଁ ଏଇ ହାତୀମଡ଼ା ଗାଁର ବାସିନ୍ଦା। ଆଜ୍ଞା, ଆପଣଙ୍କର ଯୋଉ ଡ୍ୟାମ୍ଟା ଯୋଉଟା ନିର୍ମିତ ହେଇଛି, ଯୋଉଟା ହଳଦିଆ ଡ୍ୟାମ୍, ଏଥିରେ ଯୋଉ ଡ୍ୟାମ୍ ନିର୍ମିତ ହେଇଛି, କେତେ ଲୋକ, କେତେ କୃଷକ ଏଥିରେ ବେନିଫିଟେଡ୍ ହେଉଛନ୍ତି? ଦେଖନ୍ତୁ, ଆମର ତଳପଟେ କେନାଲ ଯେଉଁ ପଟରେ ଯାଇଛି, ସେପଟ ଲୋକ ଉପକୃତ ହେଉଛନ୍ତି। ଉପର ପଟର ଉପକୃତ ହେବା କଥା ସରକାର କେବେ ଚିନ୍ତା କରିନାହାନ୍ତି। ଏମିତିକି ରିଜର୍ଭରର ଯେଉଁ କେନାଲ ଯାଇଛି, ରିଜର୍ଭର ବାହାରେ ଲୋକ ସେମାନେ ବୁଡ଼ି ପାଇକି ପଇସା ପାଇଗଲେଣି। ବର୍ତ୍ତମାନ ସୁଦ୍ଧା ଆମର ଯେଉଁ ବିସ୍ଥାପିତ ଅଛନ୍ତି ଯେଉଁ ଲୋକମାନେ, ସେମାନେ ବର୍ତ୍ତମାନ ସୁଦ୍ଧା ପଇସା ପତ୍ର ପାଇନାହାନ୍ତି କି ବଡ଼ ହଇରାଣ ହରକତ ହେଉଛନ୍ତି। ବର୍ତ୍ତମାନ ସୁଦ୍ଧା ଆପଣ ଦେଖିକି ଯାଇପାରିବେ, ହାତୀମୁଡ଼ା ରଙ୍ଗିବାଡ଼ା ଗାଁର କିଛି ଲୋକ ଏମିତି 25ଟା ଫ୍ୟାମିଲି ଅଛନ୍ତି, ଯେଉଁମାନେ କି ବର୍ତ୍ତମାନ ସୁଦ୍ଧା ସେମାନଙ୍କ ବାସଗୃହ ନାହିଁ। ସେମାନଙ୍କୁ ତଡ଼ିଦେଲେ ସେତେବେଳେ ସବୁ ପୋଲିସ ପ୍ରଶାସନ ଆସିକି ତଡ଼ି ଦେଇପାରିଲେ। ବର୍ତ୍ତମାନ ସୁଦ୍ଧା ସେମାନେ କେମିତି ବିସ୍ଥାପିତ ଲୋକ ଗୁଡ଼ା କେମିତି ଥଇଥାନ ହେବେ, ସେ ବିଷୟରେ କେବେ ବି ସରକାର ତ କେବେ ବି ଚିନ୍ତା କରିନାହାନ୍ତି। ଓଡ଼ିଶା ସରକାର ଯୋଜନାରେ ସେ ବିଭିନ୍ନ ପ୍ରକାର ସବୁ ମୋ କୁଡ଼ିଆ ହଉ କିମ୍ବା ବିଜୁ ପକ୍କା ଯୋଜନା, ବିଭିନ୍ନ ପ୍ରକାର ସେ ବେନିଫିଟେଡ୍ ଲୋକଙ୍କୁ ବିଜୁ ପକ୍କା ଘରର କ'ଣ କେଉଁ ଇଏଟା ଅଛି? ପ୍ରଧାନମନ୍ତ୍ରୀ ଆବାସ ଯଦି ବି ପାଇଛନ୍ତି, ଏବେ ସିନା ହେଲା ଭୂମିହୀନ ମାନଙ୍କ ପାଇଁ କିଛି ବ୍ୟବସ୍ଥା, ଯେଉଁମାନେ କି ଘର କରିପାରିବେ। ଆଜି ଯାଏ ଆପଣ ଯାଇକି ସେଇଠି ପ୍ରେଜେଣ୍ଟ ଦେଖିକି ଆସନ୍ତୁ, ଯେଉଁ ଲୋକମାନେ ହଇରାଣ ହେଉଛନ୍ତି, ଯେଉଁମାନଙ୍କୁ ତଡ଼ି ଦିଆ ହେଇଥିଲା, ସେମାନେ ତ ବିଗତ 40 ବର୍ଷ ତଳରୁ ଏଇଠି ଆସିକି ଅଛନ୍ତି। ସେମାନେ ଭୂମିହୀନ, ସେମାନେ କୌଣସି ପଇସା ପତ୍ର ପାଇନାହାନ୍ତି, ବିସ୍ଥାପିତ ହିସାବରେ କୌଣସି କିଛି ପାଇଲେନି, ବଡ଼ ହଇରାଣ ହରକତ ହେଇଛନ୍ତି। ସରକାରକୁ କ'ଣ କହିବେ? କ'ଣ କହିବି, ବର୍ତ୍ତମାନ ସୁଦ୍ଧା ଇନୋଗ୍ରେସନ୍ ସରିଗଲାଣି ଦେଖନ୍ତୁ, କିନ୍ତୁ ବନ୍ଧ କମ୍ପ୍ଲିଟ୍ ହେଇଛି କି? ଆପଣ ଏଇ ଯେଉଁ ବ୍ୟାରିକେଡ଼ ଲଗେଇ ଦିଆହେଇଛି, ବାଉଁଶର ବ୍ୟାରିକେଡ଼, ଏଗୁଡ଼ା କମ୍ପ୍ଲିଟ୍ ହେଇଛି? ଇନୋଗ୍ରେସନ୍ କମ୍ପ୍ଲିଟ୍ ହେଲା ପରେ କରିବା କଥା ନା। ତାପରେ ବିସ୍ଥାପିତ ମାନଙ୍କୁ କୌଣସି ଏମିତି କରିବାର ଷଡ଼ଯନ୍ତ୍ରଟା କ'ଣ? ସବୁ ଆଜ୍ଞା 5T ସରକାର। ଏ ସରକାର ଥିବା ଯାଏଁ ଆପଣମାନେ ସେମିତି ଅଧା କାମ ହେଇଥିବ, ବିଲ୍ ହେଇଯାଉଥିବ। ଏତେ ବଡ଼ ବନ୍ଧ, ଆମେ ପିଲାବେଳରୁ ଏଇଠି ବଡ଼ ହେଇକି ଆସିଛେ, ଏଇଠି ଛୋଟରୁ ବଡ଼ ହେଇଗଲେ। ଆଜି ଯାଏ କମ୍ପ୍ଲିଟ୍ ହେଇପାରିଲାନି, କିନ୍ତୁ ବନ୍ଧ କାମ ସରିଗଲା ବୋଲି ଇନାଗୁରେସନ୍ କରିକି ପଳେଇଲେଣି। ଏ ଡ୍ୟାମ୍ଟା ଆଦିବାସୀମାନଙ୍କ ମାନେ ସୁବିଧା ନା ଅସୁବିଧା? ଦେଖନ୍ତୁ, ଏଇ ଏରିଆ ହେଉଛି ଆମ ଆଦିବାସୀମାନଙ୍କର ଏରିଆ। ଏ ଜାଗାରେ ସୁବିଧା କେତେଟା କରାହେଲା? ଆଜି ଯେଉଁମାନେ ବି ବିସ୍ଥାପିତ, ଯେଉଁମାନେ ହଇରାଣ ହରକତ ହେଉଛନ୍ତି, ସେମାନେ ତ ଆଦିବାସୀ ନା? କେଉଁ ଜେନେରାଲ ଲୋକ ଏଇଠି ହଇରାଣ ହେଉଛନ୍ତି? ସେଇ ଆଦିବାସୀ ଲୋକମାନେ ହଇରାଣ ହେଉଛନ୍ତି। ଆଗାମୀ ଦିନରେ ବି ହଇରାଣ ହରକତ ହେଉଥିବେ। କିଛି ଏଇଥିରେ ଆଉ ଦ୍ୱିମତ ନାହିଁ। ଏପର୍ଯ୍ୟନ୍ତ ବି ରହିଛି। ଆଗରୁ ଭାଙ୍ଗିଦେଲେ ଆସିକିରି ଘର ଦେବା, ଜାଗା ଦେବା, ବାଡ଼ି ଦେବା, କିଛି ଏପର୍ଯ୍ୟନ୍ତ ଶୁଣୁନାହାନ୍ତି କି କରୁନାହାନ୍ତି କିଛି। ଆମର ତ କିଛି ବି ନାହିଁ ନା। ଯଦି ଆମେ ସ୍କୁଲ ଭିତରେ ରହିଛି ବି, ଯଦି ସେମାନେ ଦେବା କହିଲେ, ତଥାପି ଆଜି ପର୍ଯ୍ୟନ୍ତ ଆମର କିଛି କଥା ବୁଝୁନାହାନ୍ତି ସେମାନେ। ତେଣୁ ଘର ବି ଆସିଛି କହିଲେ, ଘର ବି ଆସିଛି କହି ଏପର୍ଯ୍ୟନ୍ତ ଆମର ଘର ବି ତାର ମାନେ ଇଏରେ ଲେଖା ହେଲା ଯେ ତୁମର ଘର ଆସିଛି। ଆଜି ପର୍ଯ୍ୟନ୍ତ ଆମର କିଛି ଶୁଣାଶୁଣି ଆଉ ନାହିଁ। ତେନେ ଆମେ ଆମେ ଯେ କଷ୍ଟରେ ଚଳୁଛୁ, ଆମେ ଜାଣୁଛୁ ସେଟା। ଭଙ୍ଗା ଘରେ ଇନା ପର୍ଯ୍ୟନ୍ତ ଅଛି, ଚଲ ଦେଖେଇ ଦେବା ନାହିଁ ଘର ବି ଇନା ପର୍ଯ୍ୟନ୍ତ। ଇନା ପର୍ଯ୍ୟନ୍ତ ତିରପଲ ଘେରିକି ରହୁଛେ। କହିନେ ତୁମେ ବିଶ୍ୱାସ କର କି ନ କର, ମୁଇଁ ଦେଖେଇ ବି ଦେଇପାରିବି। କେତେ ବର୍ଷ ହେଲାଣି? ହଁ, କେବେ ଭାଙ୍ଗିଥିଲା କୁହ ନା, ସେତ୍କି ବଡ଼ୁ ରହିଛେ ସେମିତି। ଘର ଟିକେ ଦେଖେଇ ଦିଅନ୍ତୁ, ସେଇ ଯୋଉ ଏଇ ଘର, ଏଇ ଯୋଉ ତିରପଲ ମାରା ହେଇଛି, ଏଇ ଘରଟା ଟିକେ। ଆଉ କି କରବ କୁହ, ଏମିତି ହେଇକ ତ ଆମେ ଅବସ୍ଥାରେ ରହିଛୁ। ଆମର ତ କିଛି ବୁଝୁନାହାନ୍ତି କି ଶୁଣୁନାହାନ୍ତି। ସମସ୍ତେ କହୁଛନ୍ ହଁ ଶୁଣବା, ତୁମର କିଛି ନାଇଁ ଇଠେ, ତୁମେ ରହିପାରବନି ଇଠେ। ତେନେ ଆମେ ସରକାରର ପର୍ଜା ନାଇଁ, ଆମେ ତେନେ ରହିପାରବାନି ଯେ? କୁହ, ତୁମେ କୁହ, ଆମେ କହିବାନି। ତେନେ ସରକାର ଆମେ ସବୁ ଚାଉଳ ପତ୍ର ପାଉଛୁ କି ସବୁ କରୁଛୁ, ତେବେ ଆମେ ଭୋଟ ଦେଲା ବେଳେ ସରକାର ହଉଛୁ, ତେନେ ଇନା ଆମେ ଜାଗା ବାଡ଼ି ଖୋଜିଲା ବେଳକୁ ଆମର କିଛି ତେନେ ହବନି ନା, ଆମର କିଛି ନାହିଁ। ମାନେ ଏଠି ମୋର ଶାଶୁ ଶ୍ୱଶୁର ସବୁ ମରିଯାଇଛନ୍, ଆଉ ଆମେ ସେଇ ରହିଛେ। ଆଉ ହେଇଗଲାନି କେତେ ବର୍ଷ, ପାଣି ହେଇଗଲାନି 4-5 ମାସ ଖଣ୍ଡେ। କେମିତି ରହୁଛ ତୁମେ? କେମିତି ରହିଛେ? ଜାଲ ଘେରେଇକି ଘରେ ରହିଛେ ଆଉ। ସରକାରଙ୍କୁ କି କହିବ? ସରକାରକୁ କି କହିବା? ଆମର ତ ଆସିଥିଲେ ପିଡି, ନିଜେ ଦେଖିକି ଏଛନ୍ ସର୍ଭେ କରିକିରି ପଇସା ପତ୍ର ବି କିଛି ଦଉନାହାନ୍ତି। କେମିତି ଚଳୁଛୁ? କେମିତି ମାନେ ୟା ପରେ କେମିତି? ଆମେ ତ ଘରେ ରୋଷେଇ ବି କରୁନି, ଗାଁରେ ଯାଇକିରି ଖାଉଛେ। ଆମର ପୁଅ ବି ଗାଁରେ ଶୋଇଥାଏ। ୟା ପରେ କୋଉଠି ଯିବ ତାହେଲେ, ଘର ବୁଡ଼ିଲା ପରେ? ସରକାର ଟଙ୍କା ଦେଲେ ଜାଣି ଜାଗା କିଣିକି ରହିବ ଆଉ। ସରକାର କେତେ ଟଙ୍କା ଦେଇଛି ନା ଦେଇନାହାନ୍ତି? ଟଙ୍କା ତ ମୋର ଶ୍ୱଶୁର ପାଇଥିଲେ, ଆମର ତ ଦେଇନି। ଟଙ୍କା ପାଇଥିଲେ? ସେତେବେଳେ କେତେ ଟଙ୍କା ଦେଇଥିଲେ, 5000 ନା କେତେ, ମୁଇଁ ତ ଆସିଥିଲିନି। ସରକାରଙ୍କୁ କି କହିବ? ସରକାରକୁ କି କହିବ? ଆମରକୁ ଟଙ୍କା ପଇସା ଦେଲେ ଆମେ ଏଠୁ ପଳେଇବା ଆଉ, ଯୁଆଡ଼େ ଥଇଥାନ କରିଛନ୍ତି। ସରକାରଙ୍କୁ ନାଇଁ, ପଇସା ନାଇଁ ଦେଲେ? ପଇସା ନାଇଁ ଦେଲେ ବିଷ ଖାଇକି ମରିଯିବା ଆମେ, ତାହେଲେ ବି ଯିବାନି ଏଠୁ। ଉଦ୍ଘାଟନ ହେଲା ଏଇଠି ଯାହା, ତ କ'ଣ କହିଥିଲା ସରକାର? ସରକାର ତ ଆସିକି ସେମାନେ ସର୍ଭେ କରିକି ଯାଇଥିଲେ, ନିଜେ ପିଡି ଆସିଥିଲେ। ତାପରେ ତ କହିଲେ ଯେ ଆଉ ଗାଁ ସର୍ଭେ ହେଲେ ତୁମର, ତାପରେ ଆମେ ତ ରହିଛେ ଆଉ ସେମିତି। ଇନ୍ଦିରାବାସ ଘର ମିଳିବା କଥା, ମିଳୁନି। ଆଉ ମିଳିନି ଏପର୍ଯ୍ୟନ୍ତ। ପକେଇଥିଲି, ଆସିଥିଲା ଯଦି ସେ ଫେରି ଯାଇଛି କି କ'ଣ ପାଇଁ ଫେରିଲା ସେଇଟା ଆମେ ବି ଜାଣିପାରୁନି। ତୁମ ଘରଟା ଫାଷ୍ଟ କେଠି ଥିଲା? ଫାଷ୍ଟ ଏଇଠି ଥିଲା। ଦେଖି ସେଇଠି କେମିତି ବର୍ତ୍ତମାନ ସେଟା କି ଘର କରିଛ? ସେ ଚାଳ ଘର ମୋର, ସେଇ ଚାଳ ଘରେ ନି ଅଛେ। ସ୍କୁଲ ହେଇଥିଲାନି ସେତେବେଳେ ଘରଟା ହେଇଛି ଆମର। କେତେ ବର୍ଷ ଖଣ୍ଡେ ହେଲାଣି? ମୋର? ସେଠି ଘର? ସେଠି ଏଇ 50 ପହଞ୍ଚିଲାନି ସେଇଠି। ହଁ, 50 ପହଞ୍ଚିଲା। ଏଠି ଥିଲି ସେତେବେଳେ, 70 ମସିହାରେ ଥିଲି ସେତେବେଳେ ଏଠି। ଡ୍ୟାମ୍ ହେଇଥିଲାନି, ଡ୍ୟାମ୍ ହେଇଥିଲାନି ଏଠି। 70 ମସିହାରେ ଏଠି ଥିଲି। ଡ୍ୟାମ୍ ବନିଲା ପରେ ସେପଟେ ପଳେଇଲା? ପଳେଇଲି, ପଳେଇଲିନି ଯେ, ମାନେ ରହିଥିଲି ଏଠି ଯେ କିଛି ଆଲୋଚନା କିଛି ମୋର ବୁଝିଲେନି। ଯେତେବେଳେ ଘର ଇନ୍ଦିରାବାସ ଘର ଆସୁଥିଲା, ଫେରି ଯାଉଛି, ଆସୁଛି, ଫେରି ଯାଉଛି, କ'ଣ ପାଇଁ ଫେରି ଯାଉଛି, ମୁଁ ସେତିକି ଦିଆରେ ମୁଁ ଅଟକି ରହିଛି ସେଠି।